ܚܠܘ. ܐܣܢܚ ܡܗܓܪ ܗܘܐ ܠܗ، ܟܡܐ ܐܬܐ ܠܗ ܡܬܐ ܐܚܪܢܐ ܘܡܗܓܪܐ ܝܢܐ ܡܬܘ̈ܬܐ، ܘܬܒ ܠܗ محلة، قبل ܩܛܠܐ ܕܚܟܡ ܝܗܘܐ ܠܘ ܡܢ ܒܬܪ ܩܛܠܐ ܕܚܟܡ؟ ܚܠܘ، ܩܛܠܐ ܕܚܟܡ ܗܡ ܩܡ ܗܓܪܬܢ ܝܗܘܐ. ܫܒܥܐ ܫܢ̈ܐ. ܫܒܥܐ ܫܢ̈ܐ ܗܡ ܩܡ ܗܓܪܬܢ، ܐܕܡ ܡܬܝܬܐ ܕحدود. ܐܬܐ ܠܗ، ܐܢ ܐܡܪܝ ܬܝܢܐ، ܐܢܐ، ܝܐ ܬܠܒܠܝ، ܝܐ ܬܠܒܠܝ ܟܡܐ ܕ20 ܝܘܡܐ. ܟܡܐ ܕ20 ܝܘܡܐ. بلى. ܒܬܪ 20 ܝܘܡܐ ܦܝܫ ܠܗ حرب العالمية. بلى. ܬܠܬ ܫܢ̈ܐ ܕܡ ܠܗ حرب العالمية ܥܒܪ ܐܢܓܠܝܙܝܐ ܠܐܟܐ ܠܙܟܘ. تمام. ܐܬܐ ܠܗ ܣܩ ܠܗ ܚܟܡ، ܐܕ ܐܢܓܠܝܙܝܐ ܣܩ ܠܗ ܙܠ ܠܗ ܓܘ ܓܓܝܐ. بلى. ܐܢܐ ܙܘܠܝ ܩܡ ܒܪܚܐ ܚܠ. ܙܘܠܝ ܩܡ ܒܪܚܐ ܝܐ ܬܠܒܠܝ. ܟܡܐ ܕ20 ܝܘܡܐ ܝܐ ܬܠܒܠܝ. ܐܢܐ ܘܢܝܚܐ ܕܘܝܕ ܘܓܒܘ ܝܪܩܘܩܐ ܒܬܪ ܕܪܢ ܛܘܠ ܠܓܪܐ 20 ܠܗ ܝܘܡܐ. ܘܝܘܡ ܕܫܢܐ حرب العالمية. ܘܣܩ ܠܗ ܚܟܡ ܐܬܐ ܣܩ ܠܗ ܓܘ ܓܓܝܐ. ܟܠܐ ܠܗ ܚܕ ܠܝܠܐ ܓܘ ܒܝܕ ܐܩܪܪ، ܩܡ ܠܗ ܡܢ ܐܩܪܪ ܙܘܠ ܡܬܘ̈ܬܐ، ܐܢ ܩܝܡ ܝܬܝ ܩܛܠܝ ܠܗ. ܩܛܠ ܠܗ ܐܢ ܙܠܡ ܕܝܗܘܐ ܥܡܗ، ܕܪܐ ܠܗ ܠܣܘܣܘ ܡܝܬܐ ܠܗ. ܘܗܕܐ ܝܐ ܬܠܒܠܝ ܐܚܢܢ ܣܩ ܠܢ ܒܝܕ ܕܢܐ ܝܘܚ ܗܘܐ ܣܝܢܘܡܪ̈ܐ. ܣܩ ܠܗ ܨܘܕܢ ܡܗܦܫܢ ܝܗܘܐ، ܣܩ ܠܢ ܣܝܢܘܡܪ̈ܐ. ܐܘ ܝܠܗ ܦܝܫ ܠܢ ܬܡܐ ܕܪܬܐ ܕܝܘܡܐ ܡܝܬܝܢ ܕܚܟܡ ܩܛܝܠܐ. ܡܝܬܐ ܠܗ ܠܙܟܘ ܩܒܝܪܐ. ܝܐ ܬܠܒܠܝ ܡܚܝܬܐ. ܡܗܓܪܐ ܝܢܝ ܫܒܬܐ ܕܥܐܕܐ ܕܦܨܚܐ ܝܗܘܐ. ܐܝܬ ܗܘܐ ܠܢ ܩܫܐ، ܐܡܪܝ ܗܘܐ ܠܩܫܐ ܐܝܣܚܩ، ܕܝܪܐ ܕܐܠܩܫ ܝܗܘܐ. ܦܐܘܐ ܐܬܐ ܠܗ، ܐܚܢܢ ܡܕܝ ܡܪܘܬܐ ܕܨܘܕܝ. ܦܝܫ ܠܢ ܒܝܕ ܒܪܙܘܪܐ، ܐܡ ܦܩܝܪ ܘܙܐ ܐܬܐ ܠܗ ܠܡܬ، ܠܒܢ ܙܟܘ. ܦܝܫ ܠܗ ܫܒܬܐ ܕܢܘܗܪܐ، ܐܬܐ ܠܗ ܡܬܝܐ، ܛܠܒ ܠܗ ܡܢ ܢܕ ܚܣܝܢܘ. ܝܡ ܒܗܠܐ ܠܢ ܩܨܪܐ ܡܝܬܘܩ ܠܩܫܐ ܒܥܒܕ ܠܢ ܪܙܐ ܘܒܥܒܕ ܠܢ ܥܐܕܐ. ܩܡ ܘܠ ܩܨܪܐ ܠܐܠܢ، ܙܠ ܠܗ ܡܝܬܝܢ ܩܫܐ ܐܝܣܚܩ، ܥܒܕ ܠܗ ܥܐܕܐ ܦܨܚܐ ܠܐܠܢ ܒܝܕ ܒܪܙܘܪܐ. ܚܣܝܢܘ ܡܕ ܓܙܝ ܗܘܐ؟ ܒܪܘܢ ܚܙܝ ܗܘܐ. ܚܣܝܢܘ؟ ܐܝ ܚܣܝܢܘ ܒܪܘܢ ܚܙܝ ܗܘܐ. بلى. ܒܪܘܢ ܚܘܢ ܕܝܢܐ ܗܘܐ. بلى. ܐܝ، ܐܘ ܝܐ ܬܠܒܠܝ ܚܠܘ، ܡܚܝܕܐ ܝܗܘܐ. ܡܒܬܪ ܗܕܟ ܣܩ ܠܢ، ܣܩ ܠܢ ܠܐܣܢܚ. ܦܝܫ ܠܢ ܐܫܬ ܫܒܥܐ ܫܢ̈ܐ ܒܝܕ ܐܣܢܚ. ܐܬܐ ܠܗ ܬܘܪܟܝܐ ܘܣܩ ܠܗ ܐܫܬܝܪ. ܡܚܢܐ ܟܢ ܐܬܐ ܠܗ ܓܘܒܐ ܝܡܝ ܬܪܘܢ ܡܬܘܬܐ، ܐܬܐ، ܐܬܐ، ܐܠܗ ܡܐ ܐܬܐ ܠܚܟܡܐ، ܐܡܐ ܩܡ ܠܘܟܘܢ، ܢܘܒܠܘܟܘܢ ܒܪܝ ܚܟܡܐ ܕܐܣܡܠ. بلى. ܩܡ ܠܢ ܛܪܝܐ ܠܢ ܡܬܐ ܘܐܬܐ ܠܢ. ܛܪܝܐ ܠܢ ܐܣܢܚ. ܐܬܐ ܠܢ ܠܐܟܐ. ܡܕܝ ܗܘܐ ܒܝܓܢ ܘܡܪܓܐ ܘܒܠܢ ܘܩܒܠܝܐ. ܐܢܐ ܟܘܢ ܐܪܐ ܠܚܟܡܐ ܢܒܠܝ ܠܗ ܠܐܪܟ ܚܟܡܐ ܕܬܘܪܟܝܐ. ܦܝܫ ܠܗ ܬܡܐ ܗܠ ܟܪܝܘܬܐ، ܒܟܪܝܘܬܐ ܦܝܫ ܚܕ ܐܢܫܐ ܣܒܒ ܕܝܗ ܚܕ ܥܩܪܕܝܐ عشيرة. ܬܪܝ ܠܡܓܝܕܬܐ ܕܬܘܪܟܝܐ، ܐܬܐ ܠܗ ܕܝܪܐ ܗܢܬܝܢ ܙܟܘ، ܡܚܝܕ. ܦܝܫ ܠܢ ܝܐ ܚܢܟܡ، ܦܝܫ ܠܗ ܐܝ ܫܢܬܐ ܕܪܬ ܫܢܬܐ، ܕܪܬ ܫܢܬܐ ܣܩ ܠܗ ܚܟܡܐ، ܣܩ ܠܗ ܚܟܡܐ ܐܪܒܥ ܚܡܫ ܕܘܠܬܐ، ܡܬܘܢ حدود. ܓܘ ܣܩ ܠܗ، ܐܕܡ ܦܠ ܠܗ ܒܠܐ، ܐܚܢܢ ܣܢܚܬܝ̈ܐ ܦܠ ܠܗ ܒܠܐ. ܒܝܓܢ ܘܡܪܓܐ ܘܒܠܢ ܘܐܢܐ ܟܘܢ ܦܠ ܠܗ ܒܠܐ ܬܘܪܟܝܐ ܕܝܗ. ܐܝ ܡܚܝܕܐ. ܝܕܥܢ، ܝܥܢܝ، ܐܝܐ ܡܗܓܪܬܐ ܬܘ ܠܗ محلة. ܐܝ. ܩܐ ܠܐ ܝܗܘܐ قبل، ܐܡ ܒܬܪ ܩܛܠ ܠܗ ܚܟܡ ܝܠܗ؟ ܒܬܪ ܩܛܠ ܠܗ ܚܟܡ ܝܠܗ. ܐܝ. ܒܬܪ ܩܛܠ ܠܗ ܚܟܡ. ܫܢܘ ܐܬܐ ܠܗ ܬܘ ܠܗ محلة؟ ܫܒܥܐ ܫܢ̈ܐ ܒܬܪ ܩܛܠ ܠܗ ܚܟܡ، ܫܢܘ ܡܗܓܪܐ ܐܬܐ ܠܗ ܬܘ ܠܗ محلة. بلى، بلى. ܐܝ، بلى، بلى. ܒܣ ܦܟܡ ܕܩܛܠ ܠܗ ܚܟܡ؟ ܒܕܩܛܠ ܠܗ ܚܟܡ ܠܐ ܦܝܫܬܐ ܡܗܓܪ ܗܘܐ ܠܗ. ܐܝ، ܠܐ ܬܘ ܗܘܐ ܠܗ، ܒܣ ܦܝܫܬܐ ܡܗܓܪ. ܡܢ ܡܬܘܬܐ. ܡܢ ܡܬܘܬܐ. ܗܠ ܚܡܠܐ، ܦܠܐ ܬܪܝ ܝܪ̈ܚܐ ܬܠܬܐ، ܬܪܝ ܝܪ̈ܚܐ ܠܐ ܬܘ ܠܗ. ܘܡܫܬܐ ܕܝܪܐ ܚܠܨ. ܡܫܬܐ ܕܝܪܐ ܐܬܐ ܙܠ ܠܗ، ܝܥܢܝ، ܙܠ ܠܗ ܠܡܬܘܬܐ ܝܥܢܝ. بلى، بلى. بلى. ܘܒܬܪ ܫܒܥܐ ܫܢ̈ܐ، ܐܬܐ ܠܘܟܘܢ ܬܘ ܠܘܟܘܢ ܚܕ محلة. ܟܠܐ ܠܘܟܘܢ ܟܡܐ ܐܟܐ، ܟܠܐ ܠܘܟܘܢ ܫܢܬܐ، ܟܠܐ ܠܘܟܘܢ ܫܢܬܐ؟ ܟܠܐ ܠܢ ܬܠܬ ܫܢܬܐ ܘܬܪܝ ܝܪ̈ܚܐ. ܟܡܐ ܕܝܗܒܝ ܗܘܐ ܠܘܟܘܢ تموين؟ ܝܗܒܝ ܗܘܐ ܠܢ ܝܐ ܚܠܐ، ܝܗܒܝ ܗܘܐ ܠܢ ܚܡܠܐ أرزاق ܘܚܠܐ ܡܝ ܚܠܐ ܡܢ ܕܝܗ. ܝܡܝ ܩܫܘܩ ܒܣܩܝܠܐ ܡܣܩܝܠܐ. ܩܡ ܣܩ ܠܢ ܡܢ ܬܚ. ܦܝܫ ܠܢ ܚܣܬܐ ܒܝܕ ܬܚ. بلى. ܓܘ ܐܬܐ ܠܗ ܚܟܡܐ ܣܩ ܠܗ ܡܬܘܢ حدود. ܫܢܘ ܣܩܠܘܟܘܢ ܠܣܢܚ؟ ܫܢܘ ܣܩܠܢ ܠܣܢܚ؟ ܘܟܡܐ ܣܩܠܘܟܘܢ ܡܢ ܒܪܬܐ ܝܗܘܐ ܡܬܐ، ܫܢܘ ܒܢܝܐ؟ ܠܐ ܝܗܘܐ ܒܪܬܐ، ܡܫܠܝܐ ܓܘܗ ܗܘܐ. ܡܫܠܝܐ ܓܘܗ ܗܘܐ. ܡܫܠܝܐ ܓܘܗ ܗܘܐ، ܥܕܢܐ ܕܐܬܐ ܠܗ ܝܥܢܝ ܘܣܩܠ ܚܕܟܡܐ، ܐܢܝ ܐܬܐ ܠܗ ܚܕܟܡܐ ܐܬܐ ܠܗ ܠܡܬܐ، ܐܚܢܢ ܣܩܠܢ ܠܡܬܐ. ܡܡܪܢ ܡܬܐ. ܐܝ. تمام. ܐܝܬ ܐܚܪܬ ܠܗ ܒܫ ܚܠ، ܝܥܢܝ، ܐܝܬ ܐܚܪܬ ܠܗ ܒܫ. ܡܚܝܕܐ ܝܗܘܐ ܒܒܝ، ܐܝܬ ܐܚܪܬ ܠܗ ܓܪܐ، ܠܐ ܡܐ. ܘܟܡܐ ܕܕܝܪܘܟ، ܐܝܬ ܟܡܐ ܕܕܝܪܘܟ، ܝܥܢܝ ܟܡܐ ܕܕܝܪܘܟ ܠܣܢܚ، ܐܝܬ ܦܝܫܐ ܝܬܘܢ ܪܒܐ، ܐܝ ܢܩܠܐ. ܐܝ ܢܩܠܐ ܐܚܪܝܬܐ ܙܠܡܐ ܝܘܢ، ܙܒܝ ܡܚܕܡܝ ܠܥܡܠܐ، ܡܢܗ ܫܘܠܐ ܕܦܠܚܐ ܙܠܡܐ ܝܘܢ. ܒܠܐ، ܒܠܐ. ܬܪܝ ܬܠܬ ܫܢ̈ܐ ܒܬܪ ܗܕܟ ܓܘ ܓܘܝܪܝ ܒܐ. ܒܣ ܠܐ ܐܝܬ ܐܚܪܬ ܐܝ ܡܫܬܐ ܝܗܘܐ. ܠܐ ܐܝܬ ܐܚܪܬ ܐܝ ܡܫܬܐ. ܠܐ ܒܝܐ ܡܢ ܢܚܦ ܫܘ ܫܓܕ. تمام. ܠܐ ܢܚܦ. ܒܐܝ ܡܫܬܐ ܝܗܘܐ. تمام ܚܠ. يمكن ܠܐ ܝܘܢ ܠܐ ܓܕܐ ܗܘܐ ܡܢ ܒ28 ܝܗܘܐ. 1928. يمكن، ܐܝ. 28. ܡܢ، ܝܥܢܝ ܐܢܐ بالضبط ܠܐ ܝܕܥܢ ܐܝܡܢ ܡܬܒ ܠܗ حدود، ܒܣ تقريباً. ܡܢ ܒܬܪ ܡܬܒ ܠܗ حدود، ܫܢܘ ܣܩܠܗ. ܘܒܝܢ حاكم سياسي ܠܡܢܝ ܩܛܠ ܗܘܐ ܚܠܘ؟ ܩܪܘܪܝܐ ܩܛܠ ܗܘܐ ܚܠܘ. ܩܪܘܪܝܐ. ܝܡܪܝ، طبعاً، ܐܕܝ ܡܕܝ ܘܚܫܡ ܚܕܟܡܐ ܡܚܘܬܘܟ، ܝܡܪܝ ܠܚܣܘܕܝܢܘ ܘܡܣܛܘ ܫܗܘ. ܝܡܪܝ ܠܫܢܬܘ ܝܗܘܐ، ܒܠ ܠܐ ܝܗܘܐ، ܠܐ، ܠܐ. ܝܡܪܝ ܒܪܘܢܘ ܝܗܘܐ، ܒܪܘܢܘ. ܠܐ، ܦܐ ܒܪܘܢܘ ܠܐ ܝܗܘܐ. ܠܐ، ܠܐ. ܚܕ ܝܡܪܝ ܗܘܐ ܠܘܢܕܝ ܚܣܝܢ. ܘܚܕ ܬܪܝ ܣܘܛܐ ܐܚܪ̈ܢܐ ܗܡ ܐܢܝ ܙܠܗ. ܗܘ ܠܐ ܙܠܗ ܗܘܐ. ܐܝܬ ܗܘܐ ܫܪܛܐ ܕܣܢܚܬܝ ܙܝܠ ܫܪܛܐ ܕܣܢܚܬܝ ܗܡܐ ܚܕ ܡܢܝܢܝ ܢܝܚܐ ܚܕ ܡܡܝܫܘ، ܐܝܫ ܒܪܘܢ ܕܗܘܐ. ܡܢܘ ܝܗܘܐ؟ ܐܡܘ ܝܗܘܐ، ܬܪܝ ܬܠܬܐ ܒܠܘܐܝ ܐܡܘ ܝܗܘܐ. ܒܠܐ. ܚܕ ܬܪܝ ܡܚܕܡܝ ܐܝܬ ܗܘܐ ܐܢܐ ܚܡܫܐ ܫܬܐ ܐܡܘ. ܒܠܐ. ܠܐ ܩܛܠܗ ܦܚܪ، ܗܘ ܩܛܠ ܠܗ. ܘܐܚܪܢܐ ܡܝܬܝ؟ ܐܚܪܢܐ ܕܝܪܐ، ܩܡ ܠܗ ܕܪܐ ܠܗ ܠܕܘܐ، ܕܪܐ ܠܗ ܣܘܣܘ ܡܝܬܐ ܠܗ، ܡܚܕܡܝ. ܡܝܬܐ ܠܗ ܙܟܘ. ܡܩܘܬܐ ܕܐܠܗܐ ܚܠܘ. ܐܟܐ ܒܗܒܫܢ ܝܘܚ ܗܘܐ. ܣܘܕܢܝ. ܬܢܝ ܚܡܡ ܓܒܘ ܢܝ ܚܡܡ ܝܡ ܩܘܡ ܢܣܚܘ ܙܢ ܒܒܝ حاكم. ܬܒܣܢܚ ܝܘ ܒܝܪܡܐ ܣܩܠ ܙܠܝ ܘܒܒܝ ܬܚܦܫ ܒܗܪ. ܣܩܠܢ ܐܘܠ ܣܩܠܢ ܢܣܝܢܘ ܡܪܝ. ܠܒܝܢ ܣܘܕܢ ܟܠ. ܕܪܕܘܡ ܚܝܪ ܚܠܘ. ܐܠܐ ܡܝܬܐ ܠܗ حاكم. ܩܛܝܠܐ ܕܘܪ ܡܚܕܡܝ ܡܝܬܐ. ܐܝܕܝ ܦܪܡ ܡܬܐ. ܦܝܫܠܗ ܚܡܠܐ ܕܘܢܝܐ ܐܠܝܢܝ. ܓܓܝܢ ܦܫܛ ܠܗ ܐܬܐ ܠܗ ܗܪ ܐܠܝܢܝ، ܗܪ ܛܪܝܐ ܠܘܟܘܢ ܡܬܘܟܘܢ ܐܠܘܟܘܢ ܠܝܟܐ، ܐܟܠܝ ܒܒܘܟܘܢ. ܢܬܚܐ ܝܘܡܐ ܚܕܟܡܐ ܒܐܢ ܡܢܝ ܩܛܠ ܠܗ، ܗܘܠ ܢܗܐ ܩܛܠ. ܩܘܡ ܩܛܠܝ ܠܗ، ܩܛܠܝ ܠܗ ܒܒܐ. ܩܡ ܠܢ ܣܩܠܢ ܙܠܢ. ܬܘܠܢ ܒܝܕܢ، ܡܫ ܡܬܝܢܝ ܡܫ. ܐܝ، تمام. ܡܐܟ ܕܝܕܥܘܟ، ܐܝ ܒܥܕ حدود ܕܣܢܚ، ܡܢ ܡܝܟܐ، ܡܣܝܢܘ ܡܪܝ ܠܘ ܡܝܟܐ، ܠܘ ܡܓܪܓܠܐ، ܠܘ ܡܝܟܐ ܐܝ ܒܥܕ؟ ܚܠܘ، تاريخ ܕܣܢܚ. ܒܠܐ. ܘܐܬܚ. ܡܕܝ ܗܘܐ ܟܒܢܐ، ܟܒܢ ܕܝܣܒܘ. ܫܬ ܦܪܙܕܝܢ ܗܘܐ. ܒܠܐ. ܦܪܙܕܝܢ ܗܘܐ. ܡܙܒܢܐ ܠܗ ܒܪܘܢ ܦܪܙܕܝܢ، ܡܙܒܢܐ ܠܗ ܫܡܥܘܢ ܐܦܢܕܝ. ܒܠܐ. ܫܡܥܘܢ ܐܦܢܕܝ ܙܒܝܢܐ ܠܗ ܘܝܠܗ ܡܙܒܢܐ ܠܗ ܫܪܝܦܘ. ܟܒܢܬܐ. ܐܝ ܟܒܢܐ، ܟܒܢ ܕܝܣܒܘ، ܝܠܗ ܦܢ ܒܨܦܢܐ. ܒܠܐ. ܒܠܐ. ܘحدود ܕܝܢ قديم ܦܡܕܡ ܗܘ ܝܘܡܐ. ܐܢܝ ܐܝܬ ܗܘܐ ܐܝ ܠܪܬܐ، ܡܠܪܬܐ ܘܗܦܢ ܡܬܠܝܐ. ܐܝܐ ܕܝܘܝ ܗܘܐ. ܩܐܡ ܐܬܝ ܡܙܒܢܝ ܠܗ، ܡܙܒܢܐ ܠܗ ܢܝܚ ܢܘܢܐ ܘܢܝܚ ܘܪܕܐ ܢܝܢܐ. ܝܣܒܘ؟ ܗܢܐ ܫܪܝܦ. ܫܪܝܦ، ܡܙܒܢܐ ܠܗ. ܐܢܐ ܩܝܪܐ ܠܝ، ܐܝ ܗܢܐ ܕܪܝܐ ܠܝ ܚܠ، ܐܢܐ ܘܢܝܚ ܒܒܐ. ܬܪܬܝ ܫܢ̈ܐ ܕܪܝܐ ܠܝ ܢܝܫܐ ܒܝܕ ܫܡܥܘܢ ܐܦܢܕܝ. ܒܠܐ، ܒܠܐ. ܩܐܡ ܐܬܝ ܡܙܒܢܐ ܘܝܠܗ ܡܚܠܝܦܐ ܠܗ ܚܕ ܦܪܓܝܢܐ. ܫܪܝܦ ܩܐܡ ܐܬܝ ܡܙܒܢܐ، ܢܘܢܝ ܟܕ ܗܢܐ ܘܘܪܕܐ ܟܢܝ. ܒܠܐ، ܒܠܐ. ܦܝܫܐ ܦܐܝܐ ܕܣܢܚ. ܫܡܥܘܢ ܐܦܢܕܝ ܐܘܐ ܕܝܗܘܐ ܙܒܝܢܐ ܒܗܢܘܢܐ ܙܝ. ܐܘܐ ܕܝܗܘܐ ܙܒܝܢܐ ܒܗܢܘܢܐ. ܘܒܝܢ ܒܗܢܘܢܐ قبل ܙܒܢܐ ܫܡܥܘܢ ܐܦܢܕܝ ܐܦ ܦܪܙܕܝܢ ܝܗܘܐ. ܕܝܘܝ ܗܘܐ، ܕܝܘܝ ܗܘܐ. ܦܐܝܐ ܐܪܫܐ، ܝܥܢܝ ܐܒܢܣܬܢܝܐ ܝܗܘܐ، ܩܡܝܐ. ܐܒܢܣܬܢܝܐ ܝܗܘܐ. ܘܒܝܢ ܙܒܝܢܐ ܚܠܘ ܒܪܝܫܘܟ ܟܡܐ ܕܩܛܠ ܠܗ حاكم. ܒܠܐ. ܣܩܠܢ ܠܗܢ ܠܒܢܘܢܐ. ܒܠܐ. ܒܢܘܢܐ ܐܝܬ ܗܘܐ ܐܫܬܐ ܫܒܥܐ ܒܬ̈ܐ ܒܢܣܬܢܝܐ ܬܡܐ. ܐܝܬ ܗܘܐ ܝܥܢܝ ܬܡܐ ܝܗܘܐ، ܐܒܗ ܝܗܘܐ ܬܡܐ. ܒܠܐ. ܘܣܝܢܘ ܡܪܝ ܐܡܪܝ ܦܣ ܣܝܢܘ ܡܪܝ ܐܝܬ ܐܚܪ ܐܝܬ ܗܘܐ ܐܢܫ̈ܐ ܬܝܒܝ ܒܝܗ. ܠܐ ܐܝܬ ܐܚܪ، ܣܝܢܘ ܡܪܝ ܬܝܒܐ ܒܝܗ، ܥܓܝܟܘ، ܥܡܪܘܟܘ، علي فاطمة. ܝܥܢܝ ܘܚܠܝ ܬܟܪܬ ܡܬܐ ܕܫܬ ܬܟܪ ܠܝܒܐ ܗܘܐ ܐܢܫ̈ܐ ܡܬܐ ܒܓܢܗ؟ ܡܬܐ ܒܓܢܗ ܕܫܬ ܬܟܪ ܠܐ ܝܗܘܐ ܒܢܝܬܐ ܡܬܐ؟ ܠܐ، ܠܐ ܬܟܪ، ܠܐ ܒܬܚܝܪܘܬܐ، ܠܐ ܗܪ ܒܢܝܬܐ ܝܗܘܐ، ܐܝܬ ܗܘܐ ܐܢܫ̈ܐ ܒܝܗ؟ ܠܐ ܬܚܝܪܘܬܐ، ܠܐ ܒܒܝ، ܠܐ ܣܒܝ، ܠܐ ܡܝܪܐ. ܡܢܝ ܝܗܘܐ ܝܬܝܒܐ ܒܝܗ؟ ܡܢܝ ܝܗܘܐ ܝܬܝܒܐ ܒܝܗ؟ ܒܟܘܝܐ، وصل ܒܟܘܝܐ ܝܗܘܐ ܕܝܗ. ܠܐ، ܓܘ ܡܬܐ ܒܓܢܗ. ܓܘ ܡܬܐ ܠܝܬ ܗܘܐ ܟܠ ܐܢܫܐ. ܓܘ ܡܬܐ ܝܥܢܝ ܠܐ ܝܗܘܐ ܒܢܝܬܐ. ܠܐ ܝܗܘܐ ܒܢܝܬܐ ܟܠ ܐܢܫܐ، ܠܝܬ ܗܘܐ ܒܢܝܬܐ. ܐܘܐ ܩܨܪ ܕܣܒܪܘ ܡܐ ܬܟܪܬ؟ ܩܨܪ ܕܣܒܪܘ ܐܝܐ ܡܝ ܝܗܘܐ ܩܨܪ ܕܣܒܪܘ. ܡܢ ܒܡܢܓܢܐ ܝܗܘܐ. ܦܐܘܐ ܐܬܐ ܠܗ ܡܘܡܪܐ ܬܡܐ، ܐܬܐ ܠܗ ܚܕ ܒܝܢܐ ܩܝܡܝ ܐܬܝ ܒܝܪܝܐ. ܡܕܝ ܗܘܐ ܚܕ ܐܢܫܐ ظالم، ܚܕ ܐܢܫܐ ܢܓܘܡܝܪܐ. ܐܬܐ ܠܗ ܦܫܛܝ ܠܗ ܐܟܐ ܕܢܐ ܒܝܬ ܣܦܢ. ܝܢ ܣܘܚܕܐ ܠܐ ܗܘ ܒܠܡ ܬܡܐ. ܩܝܡܝ ܐܬܝ ܚܒܪܢ ܘܩܛܠ ܠܗ، ܚܕ ܪܩ ܙܠ ܠܗ، ܚܕ ܡܝܬ ܠܗ، ܛܪܝܐ ܠܗ ܗܢܐ ܩܨܪ ܕܣܒܪܘ. ܒܠܐ، ܒܠܐ. ܝܥܢܝ ܐܬܝ ܬܟܪܬ ܠܗ حدث ܕܐܟܝ ܒܪܐ ܠܗ؟ ܡܢܝ؟ ܝܥܢܝ ܫܡܝܥܐ ܝܘܬ ܕܐܟܝ ܥܒܝܪܐ ܐܠܗ ܩܛܠ ܠܗ ܝܢ ܕܐܟܝ؟ ܥܒܝܪܐ ܐܠܗ ܚܕ ܣܒܘ، ܚܠܘ. ܐܝܬ ܗܘܐ ܓܘܡܐ ܝܡܪܝ ܗܘܐ ܠܗ ܒܝܫܬܢܐ ܐܠܬܡ ܩܨܪܐ. ܒܠܐ. ܣܘܕܘ ܬܪܝ ܝܠܘ ܬܡܐ ܝܗܘܐ. ܒܠܐ. ܐܢ ܐܚܪ̈ܢܐ ܓܘ ܒܝܬܐ ܝܗܘܐ. ܒܝܬܐ ܓܘ ܩܨܪܐ ܝܗܘܐ. ܒܨܪܬܐ ܐܬܐ ܠܗ ܚܕ ܟܘܪܐ، ܚܕ ܟܘܪܐ ܟܠܟܐ ܓܠܝܬܐ ܒܐܝܕܗ. ܐܬܐ ܠܗ ܩܡ ܬܪܥܐ، ܥܒܕ ܠܗ ܗܝܒܝ ܡܢܗ ܝܡܪ ܚܘܘܠܝ. ܒܠܐ. ܩܝܡܝ ܐܬܝ ܚܘܝ ܠܗ. ܡܘܓܒ ܫܡܥ ܠܗ، ܡܘܓܒ ܡܝܪ ܚܠܢܝ ܚܠ ܫܡܘ. تاريخ ܒܒܘ̈ܬܢ. ܕܡܟ ܠܗ، ܕܡܟ ܠܗ، ܚܠ ܕܡܟ ܠܗ، ܒܬ ܚܡܠܝ ܬܡܐ. ܐܢܐ ܠܟܢ ܩܕܠ ܠܗ ܗܢ ܬܪܥܐ ܗܢ. ܕܝܢ ܬܪܥܐ ܫܩܝܠܝܢ ܩܕܠܝܬܐ ܡܬܝܢ ܬܡܐ. ܗܘ ܒܚܝܪܐ ܝܗܘܐ. ܓܘ ܕܟܐ ܗܘܐ، ܐܝ. ܓܘ ܕܟܐ ܗܘܐ. ܐܢܐ ܚܝܪܐ ܠܗܘܢ ܕܡܝ ܩܡܬ ܘܦܬܚ ܬܪܥܐ. ܘܠܐ ܥܫܪܐ ܠܚܘܪܢܗ. ܒܠܐ. ܐܬܐ ܠܗ ܐܪܐ ܠܗ ܗܢ. ܐܪܐ ܠܗ ܒܝܬܐ. ܟܘܢ ܩܬܝ ܩܛܠܝ ܠܗ ܗܢ. ܦܝܫ ܬܪܘܬ ܠܗ ܗܢ ܚܝܠܗ ܘܫܝ. ܚܕ ܩܛܠ ܠܗ، ܚܕ ܥܒܕ ܠܗ ܗܢ ܒܪܝܢܕܪ. ܪܩ ܙܠ ܠܗ ܓܘ ܕܝܬܐ ܝܢ ܕܥܒܪܗ ܪܒܬܐ. ܒܠܐ. ܝܡܪܝ ܬܡܐ ܣܩܠ ܐܠܗ ܘܚܠܨ. ܐܗܐ ܗܕܟܐ تاريخ ܕܣܒܪܐ ܘܝܢܐ ܟܫܡܥ ܠܝ ܡܢܗ. تمام. ܘܡܢ ܕܗܘ ܡܚܪܘ ܠܗ ܗܘ ܩܨܪ ܕܣܒܪܐ؟ ܡܚܪܘ ܠܗ، ܡܚܪܘ ܠܗ ܩܨܪܐ. ܚܠܘ ܩܨܪܐ ܦܝܫܐ ܝܗܘܐ. ܒܠܐ. ܦܝܫܐ ܝܗܘܐ، ܡܐ سبق ܕܝܗ ܙܠܬܐ ܝܗܘܐ ܓܘ ܕܐܢܘ ܦܝܫܐ ܝܗܘܐ. ܦܝܫܐ ܝܗܘܐ زمان. ܒܪܐ ܠܗ ܗܢ ܬܪܬܝܗܢ ܫܪܬܐ ܬܡܐ. ܐܝ ܟܐ ܩܨܪ ܕܣܒܪܐ. ܡܐ ܩܨܪܐ ܝܠܗ ܡܝܬܐ، ܝܐ ܡܝ ܣܒܘܪܢܝ. ܐܢܐ ܐܡܝܢܝ، ܢܙܪܚ ܕܝܠܗ ܩܪܨܬܐ ܬܚܘܬܗ. ܕܐܘ ܒܠܐ ܘܠܐ. ܒܓܕܘ ܓܕܝ ܣܪܬܐ ܗܘܐ. ܠܐ ܠܡ ܒܝܪܐ موجود. تمام. تمام. ܘܐܢܐ ܟܡܘ̈ܬܐ، ܦܢܐ ܡܕܟܝܪܝ إنه ܐܢܐ ܟܡܘ̈ܬܐ ܚܬܝ̈ܐ، ܐܢܐ ܕܝܗܘܐ ܩܡ ܚܙܠܗ. ܝܥܢܝ ܦܢܝ ܝܡܪܝ ܫܡܢ̈ܐ ܩܪܕܝ̈ܐ. ܒܒܐ ܐܕܝܗܢ ܝܗܘܐ، ܒܝܢ ܩܡ ܐܕܝܗܢ ܝܗܘܐ، ܬܠܬܐ ܕܐܢܐ ܕܐܡ ܐܕܝ ܟܡܘ̈ܬܐ. ܐܝܬ ܩܪܕܝ̈ܐ ܝܗܘܐ. ܐܒܢܣܬܢܝ̈ܐ ܝܗܘܐ. ܐܒܢܣܬܢܝ̈ܐ ܝܗܘܐ. تمام. ܙܒܢܝ ܠܗ، ܘܝܠܝ ܠܗ ܗܢܕܣܬܢ ܡܚܕܡܝ.